လာလာလာ အော်နင်း ရိုဟန် မမွိုး အော်နင်း။ မောင်ဖါ၊ ဟရော့ꩻသ အံႏဒဲ မလို့ꩻဆေꩻငါအီႏ ဟန် အိုဝ်ႏတနဲ့။ ဝီဒျာႏ မောင်မွိုး။ ဟန်ရော့ꩻယို သအောင်ဗွေ မွိုးစွဉ်ႏလိုꩻဗာႏ မောင်မွိုး။ သီးနဝ်ꩻ ယူႏလွဉ် သေသေ မွိုးစွဉ်ႏ ပိုခိုက ယိုခါတဲ့ အဝ်ႏသနန်း ပခိုမွေးနေ။ မောင်မွိုး၊ သီးနဝ်ꩻ ပိုခို ဒေါ့ꩻရီ သေသေ တွမ်ႏဖုံႏက သီးသေနန်း ပိုခို ခိန်ႏမျိုꩻအဝ်ႏနယ် မောင်မွိုး။ ဒေါ့ꩻမွိုးနီနဝ်ꩻ နီနဝ်ꩻ အမွိုးထဲင်းနဝ်ꩻ။ မောင်မွိုး။ ဖုံႏလွဉ်တသူ။ မွေး။ ဟာ ပိုခို ဖုံႏလွဉ်ယို မောင်မွိုး။ ဟယ်လို ပိုခို။ အော် ဖါ၊ မွိုးအဝ်ႏနီဖါ၊ ဖေႏမွိုး ဖုံႏတဆင်မွိုး။ အော် မွိုးအဝ်ႏဒျာႏ မောင်မွိုး။ ယော့ ပိုခို ဒေါ့ꩻရီနဝ်ꩻတဲ့။ ဟယ်လို ပိုခို။ မွိုး၊ မွိုးအုံဟဝ်နီ။ မွိုးအုံဟဝ်နယ် ကရို။ အုံဟဝ်ဒျာႏ ပိုခို။ ဒေါ့ꩻရီတ သီးဖါအီႏဟန်။ ပိုခို သီးဖါ ကသေနန်းနဝ်ꩻ ပိုခို။ မွိုးနဝ်ꩻ မဲပိုခိုသဲင်လဲ။ ဒွိုꩻခါပါ အိုဝ်ႏအွီႏနော မွိုးနော။ မဲမွိုး ဒွိုꩻခါ အွီႏဖေႏပို။ မဲ ပိုခို ဖေႏသဲင်ပါ ဖေႏမွိုး ကမၢက်ဒါ တခိုအွီႏနဝ်ꩻ။ မွေး မွေး ပိုခို မွေး မွေး။ ရက်ငါ မွိုးနော။ မွေး မွေး ပိုခို ဗွာ မွေး မွေး ပိုခို။ မွေး သုနော ပိုခိုနော။ မောင်မွိုး၊ သီးတမွိုးပို ဒေါ့ꩻရီ ခိငါတမုဲင်တနဝ်ꩻ။ အူ ငဝ်းထီမလဲင် အွီႏငါနဝ်ꩻတနဝ်ꩻ ပိုခို ဒေါ့ꩻခိငါတမုဲင်။ ဒေါ့ꩻနယ်ပါ ခွေမွိုး ကမဲဉ်ဟွိုန်ငါယို သီးဒေါ့ꩻငါတမုဲင်တနဝ်ꩻ။ မောင်ဖါ မွိုးရဝ်နီနဝ်ꩻ ပိုခို အီႏသဲင်လွဉ်တဲ့။ ဟိုနယ်။ မွေး ရိုမဲ ဒွိုꩻပါ အိုဝ်ႏအွီႏနောတဲ့။ အော် မွေး ပိုခို ကမၢက်ဒါ အိုဝ်ႏအွီႏနဝ်ꩻ မဲခွေထိုမ် မဲခွေဒွိုꩻဖေႏ။ မွေး မွေး။ နော သရေငါ။ မောင်မွိုး၊ နီပိုခိုနဝ်ꩻ ထွိုင်ႏထွာလဲဉ်းသွူ အင်ဂျင်နီယာတဲ့ အထာꩻမာꩻတဲ့ ကသမ်းအာ လိုꩻအမျာꩻတဲ့ အာကွိုꩻကနော။ နီကအွဉ်ႏသွဉ်ဖေႏဒါႏ ပညာႏ နီကပသာဖေႏဒါႏ လိတ်သွဉ်ကျောင်ꩻနဝ်ꩻ ယိုခါနဝ်ꩻ တန်ဖိုးအဝ်ႏမွေးစွဉ်ႏနော မောင်မွိုး။ အော် မောင်မွိုး၊ နာꩻသေင်ꩻလာႏတဲ့ အီႏလို့သွူ။ မဲခွေလွေꩻလျားဖေႏ နာꩻသေင်ꩻလာႏနော။ ပိုခို ကမၢက်ဒါ အိုဝ်ႏတဲ့ မဲကထိုမ်သဲင်ပါ။ သီးနဝ်ꩻ မတ ပိုခိုတာႏ နဝ်ꩻရိယမွိုးစွဉ်ႏ။ မဲနယ် သီးတာႏတဲ့ပါဒဲနွေ။ နီသꩻရာႏတနဝ်ꩻ ဖေႏခါလဲဉ်းသီးတနဝ်ꩻ ယို မွိုးဟာမးနော မွိုးဟာမး။ ဟို မွိုးဟာတမုဲင်။ မွိုးတဲ့ ခွေအီႏစိမ်ႏဖေႏနာꩻဒျာႏ တရၢနွေ။ ဖြာꩻဒါႏသွူထာꩻနဝ်ꩻ ဒေါ့ꩻညမ်းမန်းထာꩻ။ နဝ်ꩻတဲ့ ခွေလွေꩻခါနော။ မောင်မွိုး၊ ပိုခို ကမၢက်ဒါ အိုဝ်ႏတဲ့ ခွေဒွိုꩻဖေႏထွူလဲဉ်းနော။ မဲခွေလွေꩻစော်ꩻ ဆောင်းနုဲင်းကခြံ။ ဟန်နီ ပိုခို အီႏသဲင်လွဉ်နဝ်ꩻ မောင်ဖါ။ လွေꩻမွိုးဒို မောင်တဲ့ဒါ။ ပိုခို မိဉ်ႏဖျော်သဲင်မဲ ခွေသဲင်လွဉ်ယင်းဒျာႏ။ ယို မဲနီမာꩻ surprise နီပိုခိုနဝ်ꩻ။ နော။ နီနဝ်ꩻတဲ့ မသဲင်စမ်းနော။ မွေး မွေး မဲသဲင်စမ်းဒျာႏနော။ နဝ်ꩻတဲ့ ခွေလွေꩻခါနော။ မွေးသွူ မွေးသွူ။ အို ယာလျားတညို။ ကားဆဲင်ꩻမလာယို ဆမဲ ယာလျားလို။ ပိုခို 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 ပေပေခါ ဖါတချောင်ချောင် တွယ်ꩻဗာႏ ခွန်းဗာႏ လဲင်လွေꩻပသာဗာႏ ပရဟိတကျောင်ꩻ အကျိုꩻတရာꩻနဝ်ꩻ ယိုခါ ပိုခို စံႏစာꩻဗာႏလဲဉ်းနဝ်ꩻ ပိုခို။ ယိုခါ ပိုခို သကို အဝ်ႏခံႏစာꩻနေက ရိုꩻဒျာႏ ဖါရက်တဝ်းပိုခို ရိုꩻဒျာႏ ဖါသတသဉ်ငါ ပိုခို အဝ်ႏယူႏလဗာႏ တွိုႏစွဉ်ႏဟန်ႏနီꩻနဲ့ ပိုခို။ ဖါကေꩻနပ်ဒျာႏ ဖါရက်ပိုခို အလောင်းတခွိုင်းမုဲင်နဝ်ꩻ တဲက်တွိုင်ꩻခရာႏလဲင် တအဝ်ႏတဝ်းဒွုမ် ပိုခို။ ပိုခို ဘဝဆင်းရဲထိုဒါႏငါ ဖါပျော်ꩻဒျာႏ ဖါကျံႏစဲ့အုံဒါဒါႏနေဒျာႏ ပိုခို။ မွိုး ဟေး ပိုခို အို ပိုခို သင်လာလဲဉ်း ပိုခို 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 ပိုခိုကာꩻ။ ပိုခိုကာꩻနဝ်ꩻ ပိုခို သွꩻတူလသင်ꩻနဝ်ꩻ မွိုး။ တူလသင်ꩻနဝ်ꩻ အဒုံတဲ့။ ပိုခို သေနာႏမွေးယို မွိုးတရာꩻ ယို ယို မွိုး ကမက်ဒါႏတခိုနဝ်ꩻ။ မွိုး ယိုနဝ်ꩻ မွိုး တိုꩻစဲအီႏကာꩻ။ ပိုခို မွိုး တအလိုꩻတရွဉ် ပိုခို။ အော် ပိုခို ပိုခို ကမက်ဒါႏဟန်ႏအိုနဝ်ꩻ ပိုခို သီးဖါဒွိုးခါဖေႏ။ ပိုခို ဟိုခိုလဲဉ်းဒဲဉ် ပိုခို ထင်ႏပို အံႏဒဲဉ်နဲ့။ အော် မွိုး မိဉ်ႏရိုꩻနဝ်ꩻ နီဖါလွေꩻမꩻ။ ဟရနဝ်ꩻ သီးဖါလွေꩻ ချောင်ခမ်းတဲ့ ပိုခို ရော့တဲ့ အီႏသဲင်လွဉ်သွူ ပိုခို။ မွိုး နီဖါနဝ်ꩻ တရက်တဝ်း ပိုခိုတဲ့ ပိုခို ပေပေခါကာꩻ တွယ်ꩻပိုခို ခွန်းပိုခို။ တယိုခါ ပိုခို အီႏသဲင်လွဉ် အသင်အသွူတဲ့ လွေꩻတရာꩻခမ်းနဝ်ꩻ မွိုး။ မွေးတဝ်း ပိုခို ယူႏမꩻထင်ႏလွေꩻ မွိုန်းတဝ်းဖါ ပိုခို။ မွိုးသီးဖွား ကအုံဗာႏနုစတဲ့ ကောပ်ပိုခို သီးဖါကျိုꩻစာꩻ။ ပိုခိုတဲ့ထွာ ပညာဒါႏသားတဖြာꩻ မွေးတဝ်းနယ် ပိုခို။ မွေးနဝ်ꩻ မွေးနဝ်ꩻ မွိုး။ ပိုခို မိဉ်ႏထီႏတသေဒျာႏ ဖါပယုံႏအဲငါ မိဉ်ႏလသေဒျာႏ ဖါမေတ္တာနဝ်ꩻ မွိုး။ အော် မွိုး နဝ်ꩻတဲ့ နီလွေꩻထေးထျꩻ နီဖါထျꩻတဆင် ပိုခို အလိုꩻကွီခွင်ꩻ နီဖါအဝ်ႏတစီ။ ပိုခို အံႏကဒွိုးဒဲး မွိုး ပိုခို မွိုး ဟမကွီခွင်ꩻလလဲဉ်းနဝ်ꩻ ပိုခို။ ယဝ် မွိုး ပိုခို ဟိုတခိုတဒွိုး နဝ်ꩻတဲ့ လွေꩻလွေꩻ မွိုး။ မောင်ဖါ မောင်ဖါ ဟေး ယို ပိုခို သင်လန်ယို။ အော် ပိုခို ပိုခို အုံဗာႏနဝ်ꩻ အုံဗာႏနဝ်ꩻ မုဲင်ဖါလွဉ်ထေးဒျာႏ မုဲင်ခွမ်လာတဗော့ထိုပို အုံဗာႏနဝ်ꩻ။ ဟာ ပိုခို ပိုခို အုံဟဝ် ခြွိုင်ႏသန်ꩻဒျာႏကရို ပိုခို။ ဖါသေနာႏမွေးစွဉ်ႏ ပိုခိုတနဝ်ꩻ ပိုခို။ ဖါရက်မွေးစွဉ်ႏ ပိုခို ပိုခို။ အုံဟဝ်ဒျာႏဖါ အော် ဖါ ပိုခို မိဉ်ႏကွီငါ နီဖါ အခွင်ꩻတစီ။ တမုဲင် ပိုခို အခွင်ꩻနဝ်ꩻ မုဲင်စာဟော ကွီခရာတလိုꩻတဝ်း ပိုခို မိဉ်ႏအလိုꩻမာꩻ မာꩻခွင်ꩻအဝ်ႏဒျာႏနဝ်ꩻ ပိုခို။ မမာꩻခန်း အီႏကွီဗာႏခွင်ꩻတနဝ်ꩻ နမုဲင်စာ ပိုခို။ ဖါ ပိုခို မိဉ်ႏဟဲ့ꩻထင်ႏငါ မွိုး ထင်ႏအို ပိုခိုထျꩻတလာငါ။ ပိုခိုနဝ်ꩻ တမာꩻအာငါတွော့ နမ်းပသာအဲဉ်ႏထာꩻနဝ်ꩻ ဖါ။ ဖါ နော် ဖါ။ လ ပိုခို လဒျာႏ ပိုခို။ ပိုခို မွိုးထင်ႏလွဉ်နွောင်ꩻတဝ်း ပိုခို။ ချာတဲ့ အကိုသီးဖါတဖြာꩻလွုမ်ꩻ ဆင်ꩻမုဲင်အလိုꩻဒွိုး ဆင်ꩻမုဲင်အလိုꩻသွတ်ꩻ ဆင်ꩻမုဲင်အလိုꩻလွေꩻခြံ တဖုဲင်တဝ်း ပိုခို။ မွိုးထင်ႏလွဉ်နွောင်ꩻတဝ်း ပိုခို။ မွိုး ဖါ ပိုခိုသေနာႏလဲဉ်း မွိုးသီးဖါသီး တရက်တဝ်း ပိုခိုနဝ်ꩻ တဲ့ ပေပေခါကာꩻ ဖေႏပိုခို ပညာလဲ့ ငမ်းစွဉ်ႏရန်လိုꩻအာ အွဉ်ႏအုံဒါႏ ပရဟိတကျောင်ꩻ။ တယိုခါ ပိုခိုစွိုင်ႏထွိုင်အောင်ႏမျင်ႏ မွိုးသီးကွဲးထူႏကုံႏ ဖါသီးကွဲးတလွိုနဝ်ꩻ ထူႏတမုဲင်ဟောင်း။ ပိုခို စောက်ကာမွိုန်းတဝ်း မွိုးသီးစေတနာ ဖါသီးမေတ္တာဟဲ့ ပိုခို။ ယို မောင်မွိုး ထင်ႏလွဉ်တဲ့ဟဲ့ လဒျာႏ ထင်ႏလွဉ်ဗော့ ပိုခိုနဝ်ꩻ။ ချာယို အဝ်ႏခွေတဖြာꩻတဲ့ ဆင်ꩻပြေႏဒျာႏ ပိုခို ဟဲ့ꩻထင်ႏလဒျာႏ ပိုခိုနဝ်ꩻ။ ယို ပိုခို ဖါခံႏနေးသစ္စာတွော့ꩻ ဖါမဲဉ်ဒေါ့ꩻနယ် ပိုခို။ မွိုးဖါသီးအမျိုꩻနဝ်ꩻ ပိုဖုံႏအလောင်းယို မဲဉ်ထီႏဒျာႏ ပိုဖုံႏထိုမ်းတွမ်ႏဆင် ရမ်ႏတွမ်ႏသေ ပိုဘဝ ကအီႏထဲ့ဖွိုꩻဗာႏ ပိုသီးဘဝ အရန်းဖေႏကထဲ့ဖွိုꩻဗာႏနဝ်ꩻ မွိုးဖါမုဲင်ခန်းတဲ့ တမဲဉ်ထီႏတဝ်း တမဲဉ်ဖေႏထွာတဝ်းသွူနယ် ပိုခို။ ယို ပိုခို ယိုခါ ပိုခို တသေနာႏတဝ်းတဲ့ မဲ့ပိုခို သေနာႏလွဉ်ဒျာႏ ယွယွ ပိုခို။ မဲ့ပိုခို သေနာႏလွဉ်ဒျာႏ ယွယွသွူနယ်။ ပိုခို ထင်ႏချသွူဝေင်ꩻ။ ပိုခို။